ኦሪት ዘሌዋውያን ምዕራፍ 3። ወእመሰ መሥዋዕተ መድኃኒት ውእቱ ቍርባኑ ለእግዚአብሔር ለእመ እምአልህምትከ አምጽአ እመኒ ተባዕተ ወእመኒ አንስተ ንጹሐ ለያምጽእ ቅድመ እግዚአብሔር። ወይወዲ እዴሁ ላዕለ ርእሱ ወይጠብሕዎ ኀበ ኆኅተ ደብተራ ዘመርጡል ወይክዑ ደሞ ደቂቀ አሮን ካህናት ላዕለ ምሥዋዕ በዐውዱ። ወያበውኡ እመሥዋዕተ መድኃኒት ቍርባነ ለእግዚአብሔር ስብሖ ዘይገለብብ ከርሦ ወኵሎ ስብሐ ዘውስተ ከርሡ ወክልኤሆን ኵልያቶ ወስብሐ ዘላዕሌሆን ዘውስተ ጸራዒቱ ወከብዶ እንተ ትንእስ ምስለ ኵልያቲሁ ያመጽኡ። ወያበውኡ ደቂቀ አሮን ላዕለ ምሥዋዕ ዲበ ዕፀው ዘላዕለ እሳት መሥዋዕት ውእቱ ወመዓዛ ሠናይ ለእግዚአብሔር። ወእመሰ እምአባግዕ ቍርባኑ ወመሥዋዕተ መድኃኒቱ ወመሥዋዕተ መድኃኒቱ ማለትም ይቻላል እናየ ለእግዚአብሔር እመኒ ተባዕተ ወእመኒ አንስተ ንጹሐ ያመጽእ። ወእመሰ መሐስአ በግዕ ቍርባኑ ያመጽእ ቅድመ እግዚአብሔር። ወይወዲ እዴሁ ላዕለ ርእሰ ቍርባኑ ወይጠብሖ ኀበ ኆኅተ ደብተራ ዘመርጡል ወይክዑ ደቂቀ አሮን ካህናት ደሞ ላዕለ ምሥዋዕ በዐውዱ። ወይነሥእ እመሥዋዕተ መድኃኒት ቍርባነ ለእግዚአብሔር ስብሖ ወሐቌሁ ፍጹመ ምስለ ስመጢሁ ይመትሮ። ወኵሎ ስብሖ ዘይገለብብ ከርሦ ወኵሎ ስብሐ ዘውስተ ከርሡ ወክልኤሆን ኵልያቲሁ ወስብሐ ዘውስተ ጸራዒቱ ወከብዶ እንተ ትንእስ ምስለ ኵልያቲሁ ይመትሮ። ወይወድዮን ካህን ላዕለ ምሥዋዕ ቍርባን ውእቱ ለእግዚአብሔር። ወእመሰ እምአጣሊ ቍርባኑ ለእግዚአብሔር ያመጽኦ ቅድመ እግዚአብሔር። ወይወዲ እዴሁ ላዕለ ርእሱ ወይጠብሕዎ ቅድመ እግዚአብሔር ኀበ ኆኅተ ደብተራ ዘመርጡል ወይክዑ ደሞ ደቂቀ አሮን ካህን ላዕለ ምሥዋዕ በዐውዱ። ወይነሥእ እምኔሁ ቍርባነ ለእግዚአብሔር ስብሐ ዘይገለብባ ለከርሡ ወኵሎ ስብሐ ዘውስተ ከርሡ ወክልኤሆን ኵልያቲሁ ወኵሎ ስብሐ ዘላዕሌሆን ወዘጸራዒቱ ወከብዶ እንተ ትንእስ ምስለ ኵልያቲሁ ይመትሮ። ወያነብሮ ካህን ላዕለ ምሥዋዕ መሥዋዕት ውእቱ ወመዓዛ ሠናይ ለእግዚአብሔር። ወኵሉ ስብሕ ለእግዚአብሔር ሕግ ዘለዓለም ውእቱ በኵሉ መዋዕሊክሙ በኵለሄ በኀበ ትነብሩ። ኵሎ ስብሐ ወኵሎ ደመ ኢትብልዑ።